Eritrean Women's Association of North America። ማሕበር ደቂ ኣንስትዮ ኤርትራውያን ኣብ ሰሜን ኣሜሪካ። جمعية المرأة الإريترية في أمريكا الشمالية. ምውጋድ ኣንጻር ደቂ ኣንስትዮ ዘቕንዐ ዓመጽ ኣብ ነፍሲ ወከፍ ዓመት ካብ ሕዳር 25 ክሳብ ታሕሳስ 10 ተዘኪሩ ዝቕኒ ግሎባዊ ወፈራ እዩ። እዚ ናይ 16 መዓልታት ምንጥጣፍ ጾታዊ ሰረት ዘለዎ ዓመጽ ብኹሉ መልክዓቱ ንምቅዋም ናይ መላእ ዓለም ድምጺ ይሕብር። ከም ናይ ኤርትራውያን ደቂ ኣንስትዮ ማሕበር እዋንና ኩርዓት እናተሰምዓና ኣብዚ ሃገራዊ ምንቅስቓስ እዚ ንሳተፍ ጥራይ ዘይኮነ እውን ንመናእሰያት በብሓደ ድምፀን ከስምዓ ነተባብዕ። تعد حملة القضاء على العنف ضد المرأة مبادرة دولية تنظم سنويا خلال الفترة من 25 من نوفمبر إلى 10 من ديسمبر، وتهدف إلى توحيد الجهود والأصوات من مختلف دول العالم لمناهضة جميع أشكال العنف القائم على النوع الاجتماعي والقضاء عليه. وانطلاقا من مسؤوليتنا الإنسانية وانتماؤنا الوطني، نفخر بصفتنا إريتريين بمشاركة إيوانا جمعية المرأة الإريترية في شمال أمريكا في هذه الحركة العالمية التي تجسد التزام المجتمع الدولي بنشر العدالة والمساواة وتمكين المرأة في كل مكان. The elimination of violence against women is a global campaign observed annually from November 25th to December 10th. This 16-day period of activism unites voices across the world to confront and end gender-based violence in all its forms. As Eritreans, EWANA proudly participates in this international movement. መርሐባ ሐዋቼ ወአዋልጄ እት ክል አካን ለህሌክን። መርሐባ፣ መርሐባ። ብለመናሰበት ናይ ዕኑፍ ዲብ አዋልድ አንሳት ለጀሬ ዲብ ዐለም ኩሉ ብመናሰበቱ እግል እትሃገ እፈቴ። ህቱ ሄኒ ሕናመ ክምሰል አዋልድ አንሳት ጅዙእ ምነ ዐለም ጀላብ ገብአና። እት ክል አካን ለለሐስል ሕናመ ለሐስል ዲብና። እብሊ ሰበብ እሊ፣ ዕኑፍ ዲብ ወለት አንስ ለልሐስል ወዝሉም ዲበ ለልሐስል እግል ንትሃገ ዲቡ ብና። ሕነ ዲብ ሙጅተመዓትና ዳእመን ለዕኑፍ ወለዝሉም ዝሉም ኢመስለና፣ ሰሩ ጅዙእ ምነ ዓዳትና ገብእ ክምሰል ዓድ እንደ ገብአና ንትከበቱ፣ ክምሰል ከረ ዕየር መስል ወአትናቀሶት ወአትናአሾት ወዐደም እሕትራም ወክእኒ ዲበ ወለት አንስ ለጀሬ ክምሰለ ዓዲ ዲብ እንቲ እነስኡ ህቱ ክምሰሌሁ ሰኒ ኢኮኒኒ። ወእግል ንትከበቱ አለብና፣ ነፍስና እግል ነአትሐስር ወእግል ነአትሕት አለብና። ዲመ እግል ነአሌልዩ ብነ ለምሽክለት ሚ ተ ለትጀሬ ዲብና ለህሌት። ሐቆ አሌሌናሃ ወአመርና ክምሰል ህታ እግልና ተአትናቅስ ወእግልና ተአትሓምቅ ለትመስለና እግል ንትከበተ አለብና ምን ወድ ተብዐት ልግባእ ወለ ምን ለገብአ ልግባእ። ወአዋልድ አንስ ዲበ ዐለም ዲብ ኩለ ለሐስል ለዝሉም ወለዕኑፍ ወጀሪመት ተሐስል ዲበን መራት። ወሐቆ ለወቅት ሐልፈ ዲበ ለአዳም ሐሬታኒ ለረድአ ምነ በዲሩ እግል አሌልያ ቡ፣ እግል ልትከለስ ምነ አው እግል ልብጠር እግለ እግል አብጥረ ቡ ለአዳም ምነ ሰልፈ እንዴ ጀሬ። አዜ ሕናመ ክምሰል አዋልድ አንሳት ኤሪትርያ ተለግስና ምን እንገይስ ለዝልም ሀለ ዲብነ፣ ያኒ ሰሩ ክመ ጅዝእ ምን ዓዳትና ቱ። ጠብዓን ክመ እለ እቤ ዓዲ መስለና። ወሰሩ ሄኒ ዐለ ሐሰብ ለብልዳን ለዲበ እንነብር፣ ዲበ ለሐስል፣ ዲብነ ለሐስል አው ዲብ ብዕዳት ለሐስል፣ ወእሊ አዳም እንደ ሜመዩ፣ እንደ አመረዩ ክም እግል ልብጠር ወእግል ሓርቡ ክምሰል ቡ፣ ቡ ለዝልም እግል ንትከበቱ አለብናኒ። ካሰተን እሊ አያም እሊ ምን እንሰምዕ ህሌነ እትሊ ሶሻል ሚድያ አዋልድ አንስ ለተዓየሮ ወእግለን ለአትሕቶ ወእሊ ሰኒ ኢኮኒኒ። ህተን፣ ያኒ ዲብ እግል ለቀቡበን ዲቡ ወለትዓዮረን ዲቡ ወለትናቆሰን ዲቡ መጃል ዲቡ ይህለያኒ። ህተንመ ክም ሰብ አዳመን ሃጀረያ ወለትዋጅሀን ለስዑባት ዲበ ሐያተን ህቱ ከፍየን። ከማን ምን ሐወን ወምን ብዕዳም አትናአሾት ወአትናቀሶት እግል ዲቡ ልትዓረደ ሳሕ ኢኮኒኒ። ለአዳም እግል ለአሕተርመን ቡ ወክእና። ወየለ ሕነ ለአዋልድ ለአንሳት ለንአሽና ንግበእ ወለ ዐቤና ዐለ ሐሰብ ለተጃርብና እግል አድሕድ እግል ንብጠር ብና ወምን አወሉ ለመዋዲዕ እሊ እግል ንታብዑ ብና ወአድሕድ እግል ንስደ ብና ወአድሕድ እግል ንስነድ ብና ወእግል ነአምሩ ብና። መሰለን ዲብ ክጡረት ተዓረደት ምን ገብእ ሐቴ አግቡይ እግል ነርእያ ብና። ከፎ ክምሰል እሊ ሃትላይን ለልቡሉ ናይላ መዝሉማት ለልአተስሎ እቡ እግል ተአተስል ከነፍሰ እግል ተአንቅዝ ለወለት ለአነስ ለትዘለም ህሌት እተ ለህሌት ተሀሌ እብሊ እግል ንስደያ ብና ወለ አሳሊብ ለሰድያ ወለ ለአድሕና እቡ እግል ንስደያ ብና። ሰረን ህለያ ትም ልብለ እቡ ከመ ሕመቅነ መስለን ለዝሉምከ ወሓለትከ አስአሎት ወከእቡ ትም ልብለ እቡ ሐሬት አነ ክምሰል ለመውዱዕ ክምሰል ሐልፋ ያ ሞት ክም ተዓረደት አው ዲብ አዛ ክም ተዓረደት ሐቆሁት ለልትአመር ለመውዱዕ እሊ። ወከማን ሰረን መሳኪን ለአንትሕራ ልብሎ፣ ያኒ መረ ጠሪቅ መስዱድ ክምሰል በጽሐያ ሰድየን ክምሰል ኢረክበያ ዲብ ሓላት እንተሓር ወክእነ ለልአትያመ ህለያ እብሊ አስባብ እሊ። ፈእሊ አዳም ኩሉ እግል ልሜምዩ ምነ ሰልፉ እግል አምሩ እቡ፣ ያኒ መረድ ምነ አወል ሸኸስካሁ ምን ገብእ ሐሬ ዕላጅ ይረክብ እግሉ። ላኪን ኢሸኸስካሁ ይአምርካሁ ምን ገብእ ጠብዓን ሞት ለበጽሐከ ለገብአ ልግበእ። ክምሰልሁቱ ላመ ዝልም ወለዕንፍ ዲብ ወለት አነስ ለልሐስል። እብለ እፈተ ክምሰልሁ ሐብቴን እብለ እግል እትሃገ ፈቴኮ። ወደለ ዲበ ህሌክን አዋልድ አንሳት ረቢ ደሐን ወሰላመት ልክተብ እግልክን ወከመ ለእቤለክን ነፍስክን ዕቀባ ወለዝልም ለምነ ዓዳትነ ወለምነ ተቃሊድነ ለጸንሐነ ከማን እባ ህበ ክምቱቱ እግል ንትከበቱ አለብና። እግል ንሜምዩ ብና ወለሰኔት ምኑ እግል ንንሰእ ብና። ሕናመ ዓዳት ሰኔት ብና ዲብ ዐዶታትና በስ ለሰኔቱ ለዓዳት ለሰኒ ኢነስአናሁ ምስልና። ለዓዳት ለሰኒ ሚቱ ወለት አነስ ለአሕትሩማ ወለት አነስ ኢትዝሎመ ልትበህል በጥሮ እግላ መሓብር ወዱ እግላ መሻክለ ለሐሎ ሕት እንደ ገብአት እመ እንደ ገብአት ወሓል እንደ ገብአት ወዓመት እንደ ገብአት። ላኪን እትሊ ዘመን እሊ ጠብዓን በይንተ ለአዳም እቡ ለዓዳቱ ለአሽያእ ለምነ ዓዳቱ ለትነፍዕ ምስሉ ኢጌሰት ንተለ ቆርበት ወቅኔታት። እብል ሰበብ እሊ ረቢ ተለህሌክን አዋልድ አንሳት ደሐን ወሰላመት ለሀበክን እግል ኢበለክን እፈቴ። ወሰላሙ ዓለይኩም።